རེ་བ་རེ་དོ་མོལ་ཅིག་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། དེ་ཙམ་ཞིག་ཏིང་ང་ཏང་ཡིན་ན་ཁག་དེ་ལ་སྐྱོད་དུ་ཉེ་ཞ་ཚང་མ་དེ་ལ་ཞུ། ང་ཏང་གེམ་སི་སི་པི་རིཊ་དེ་ནང་སི་པོར་ཊསི་མེན་སི་པི་རིཊ་དེ་ནང་ཨི་ཊུར་ན་མེན་ཊ་ནང་ཁག་དེ་ལ་ཟ་སྟེ་དེ་ནེ་ཉེ་ཞ་ཚང་མས་དེ་ནེ་སུ་ལུ་ཟ་དགོས་སུ་ད་ད་ས་ཡི་ད་ང་ཏང་ཨི་ཀ་ཊོ་ཕི་ཁྱོང་ཟ་ནེ་ང་ཏང་པྲེ་སི་ཌེན་ཊ་མོ་ལ་ང་ཏང་ཚང་མས་ནོ་མེ་མོ་ལ་ང་ཏང་ཅེ། ཚང་མས་དེ་མིག་པོ་དེ་ཀ་ཡོང་ང་ཁྲང་སེ་ཚང་ཀ་མོ་ཁྲང་སེ་ཅིག་ཅིག་མ་ནེ་མ་ནོག། ཡིན་ནའང་དེ་ནེ་ང་ཏང་ཚང་མ་ཨི་སྐབས་པོ་ཐོབ་སྟེ་ནོག། དེ་ནེ་ང་ཏང་ཐོབ་ཅིག་དང་དེ་ནེ་ང་ཏང་གོ་མ་རེ་ན་ལེ་ང་ཏང་ཊིམ་ཁ་ཅིག་གི་ནོ་མི་ནེཊ་ཅོ་ཐུབ་མ་གེམ་སི་དང་སི་པོར་ཊི་མང་པོ་ན་དག་ས་ད་ཐ་ནེ་ཡོང་ཁ་དེ་ཁ་སྟོ་ཝིན་ཊར་སི་པོར་ཊི་གེམ་སི་ནང་ཐ་ནེ་ང་ཏང་ཁ་རུ་ཊིམ་ཙོགས་སུ་ནེ་དེ་ནེ་ང་ཏང་ཊུར་ན་མེན་ཊ་དེ་ནང་ལུས་པོ་ཅང་ཐག་དེ་ཚང་མ་རྒྱ་ལ་ཅོ་ན། དེ་ནང་སོང་དག་ས་གང་གང་ནང་ཀྲི་ཀེཊ་ནང་མ་ཧན་ཏེ་ཨིན་ཊ་རེ་སི་ང་ཏང་ང་ཏང་བདེན་པ་དེ་ནི་ཙོགས་སེ་ཨིན་ཊ་རེ་སི་འོ་ལ་ཟེར་ན་ཀུ་ལེ་ཀུ་ལེ་ང་ཏང་ཏ་རིག་ཚང་མ་སི་ཀ་ཚང་མ་བདེ་མོ་ཆེན་ཅིག་དང་དེ་ནང་ཕེ་སི་ལི་ཊི་ཚང་མ་ཆ་ཆེ་ནོག། ཚང་མ་ལ་བེསི་ཊ་ཨོཕ་ལག་ཞུ། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཇུ་ལེ་ཐུགས་རྗེ་ཆེ། I declare open 25th Ngawang Dorjee Stobdan Memorial Cricket Tournament organized by the Tip Top Cultural and Welfare Society. ཚང་མས་ཏ་ལི། Thank you. ཐུགས་རྗེ་ཆེ། Now, I request today's opening. No, no, sure. Yeah. Tail. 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 Yeah. Toss है। टॉस ने जीत के मैं टॉस जीत के बैटिंग करने का फैसला हुआ। Good luck, sir. Rule तेना का या ठीक है, ठीक है। ओ, बस। समथिंग ना आज तेना समथिंग का। बाकी तेना रूल तेना। Thank you so much. Thank you. Thank you. Thank you. No, no, no. Yeah, stop. You bring it, bring it. वापस कर दिया था, लेकिन शॉट में उतना पावर नहीं, सिर्फ दो फिर मिली थी। सफलता दिलाई टीम को। माइकी गेंदबाज, सफल गेंदबाज, यूनाइटेड कोच के लिए। अर्जुन भाई सिंह को भी लगा क्षेत्र में। और खिलाड़ी मौजूद। बढ़िया गेंद, ताल प्राप्त करते हुए। इस बार काफी खास गेंदबाजी यहाँ पे फिर से 6 रन के लिए, फिर से नो बॉल यहाँ पे एजाज हुसैन द्वारा। 50 रन पूरे, काफी शानदार बल्लेबाजी यहाँ पे। लगातार ये तीसरा छक्का उसी दिशा में, यहाँ पे तीन गेंद डाले उसी दिशा में, तीनों गेंद यहाँ पे 6 रन के लिए। इस बार ऑफ स्टंप से थोड़ी बाहर। बढ़िया गेंद था, ब्लॉक हॉल में फील्डर मौजूद। 1 रन लिया। पहले गेंद से बॉलिंग करेंगे, उनका सामना करेंगे ताजामुल, जो कि बढ़िया लय में दिखाई दे रहे हैं यहाँ पे। अभी तक एक ही विकेट गिरा। बल्लेबाज, आउट होने वाले बल्लेबाज मेराज, जिन्होंने अपनी टीम के लिए 5 रन बनाए और उसके बाद बढ़िया गेंद, लो रही गेंद, समझ नहीं पाए बल्लेबाज, सीधा विकेट कीपर के दस्तानों में। नतीजा कोई ཨ་ལེ་དེ་ནས་དེ་རིང་ང་ཏང་ངག་དབང་རྡོ་རྗེ་སྟོབས་ལྡན་ཨ་ལེ་ T20 ཀི་རི་ཀེཊ་ང་ཏང་ད་ལོ་ནང་ང་ཏང་ལོ་25སྐྱོད་དེ་ནི་མ་ལ་ལེ་ཉེ་ཞའི་ཨོར་ག་ནའིཛ་བཅོས་ཏེ་དེ་ནས་ཨི་ཨ་ཟུག་ག་ཊུར་ན་མེནཊ་མི་ན་ཙམ་ཞིག་ཊིམ་པར་ཊི་སི་པེཊ་བཅོས་ཏེ་དེའི་སྐོར་ལ་ཙ་པིག་ཞིག་མ་ལ་ལེ། དེ་ནས་ཨི་ཊུར་ན་མེནཊ་ཧྲུལ་ཅེས་སི་ཉེ་ཞའི་མེན་དམིགས་ཡུལ་ཅི་ཨིན་དེའི་སྐོར་ལ་ཙ་པིག་ཞིག་ཨི་ཊུར་ན་མེནཊ་བོ་ NDS ངག་དབང་རྡོ་རྗེ་སྟོབས་ལྡན་མེ་མོ་རི་ཡལ་ T20 ཀི་རི་ཀེཊ་བོ་ང་ཞའི་ Tip Top Sports and Cultural Welfare Society ཕྱོགས་ནས་ཧྲུལ་ཏེ་ཨིའུ་ཊུར་ན་མེནཊ་ཐེངས་25པ་ཨིན། དེ་ནས་25པའོ་ང་ཞའི་སིལ་ཝར་ཇུབ་ལི་སེ་ལེ་བྲེ་ཤན་ཟེར་ཏེ་ཚུལ་ལ་ཨི་ཊུར་ན་མེནཊ་བོ་ཧྲུལ་ལད། དེ་ནས་ཨི་ཊུར་ན་མེནཊ་ནང་ང་ཧ་ལམ་ཊིམ་40ཞིག་ཡོད། ཧ་ལམ་གི་ད་རུང་ཊིམ་མང་པོ་སྐབས་མ་ཐོབ་བ། དེ་ནས་ཊིམ་40འི་ནང་ནས་ང་ཏང་ཨི་ལ་དྭགས་སི་མ་ནི་ཡུལ་སོ་སོ་ནས་ཊིམ་ཡོངས་ཏེ་ཡོད། ཟངས་དཀར་ཨིན་འགྲོ། ཀར་གིལ་ཨིན་འགྲོ། ང་ཏང་ནུབ་ར་ཨིན་འགྲོ། ཤམ་ཨིན་འགྲོ། ཨེ་ན་གཞུང་འཁོར་རེ་ལེ་ནས་ཨིན་འགྲོ། དེ་ནས་མཉམ་པོ་མཉམ་པོ་དེ་ནས་ཀ་ཤི་མིར་ནང་མ་པླེ་ཡར་མང་པོ་འབྱོར་ཏེ་ཡོད། ཀའོ་མ་ནས་ IPL ཙོགས་སི་ནང་པར་ཊི་སི་པེཊ་ཅོ་ཁན། སའིད་མུཤ་ཏག་ཨ་ལི་ཊོ་ཕི་ནང་པར་ཊི་སི་པེཊ་ཅོ་ཁན། དེ་ཟུག་པླེ་ཡར་རང་མང་པོ་ཨིན་ནར་ཟེར། ལེ་ཀིན་ངའི་དམིགས་གཞི་བོ་ཨི་ཊུར་ན་མེནཊ་ཧྲུལ་ཅེས་སི་དམིགས་གཞི་བོ་ལ་དྭགས་སི་ཁྱོག་ཐོང་ཚང་མ་ང་ཏང་རྩལ་ལེན་སི་ནང་ཙ་པིག་ཨིན་བོལབ་ཅོས་ཏེ་དེ་ནས་ཕི་ལོག་ག་ཡང་ལས་ངན་ནས་ན་མེད་ཁན་ཅོ་ཅེས་སི་ང་ཞའི་བརྩོན་འགྲུས་ཤིག་ཨིན། དེ་ང་ཞ་མང་པོས་ཟེར་འདུག་ང་ཞ་སྒྲིག་ཆས་ཚུགས་པ་ང་ཞ་དྲང་པོ་ལུས། དེ་ནས་གཉིས་པའོ་དེ་ནས་ངག་དབང་རྡོ་རྗེ་སྟོབས་ལྡན་ཀ་གུན་ནི་རང་ངི་ཡུལ་ལི་ཕི་ཡ་རང་སྲོག་སལ། ཁོང་ངི་དྲན་གསོའི་ནང་ཁོང་ངི་མིང་གོ་ཡོང་ཅེས་ཤ་ནི་ཁྱོག་ཐོང་གུན་ནང་ཁོང་ངི་སྐོར་ལ་རྒྱུས་ཆེན་ཁོང་དྲན་ཨིན། ཁོང་ངི་རང་སྲོག་སལ་ཅེས་པེ་ཀ་ནས་ང་ཏང་ཡུལ་ལ་ལ་དྭགས་སི་ཡུལ་གུན་ལ་ཧིལ་ཀའུན་སིལ་ UT དེ་ནས་ ST དེ་ཚང་མ་ཐོབ་སྟེ་དང་དེ་རིང་སློབ་ཕྲུག་ཚང་མས་ཁྱོག་ཐོང་ཚང་མས་དེ་སྐབས་བོ་ནས་ནས་ནོག་ང་ཏང་ཤེ་ཌུལ་ཊའིབ་ཐོབ་ཅེས་སི་དེ་ནས་ཁོང་ངི་ཐུགས་རྗེ་བཀའ་དྲིན་ཨིན་ནོག། དེ་ནས་ཁོང་ངི་དྲན་གསོའི་ནང་ཨི་ཊུར་ན་མེནཊ་བོ་ཨིན། དེ་ནས་གསུམ་པ་དེ་ནས་དག་ས་ཞུ་རག་ང་ཏང་སློབ་ཕྲུག་མང་པོ་ཞིག་གི་ཊུར་ན་མེནཊ་བོ་རྩེ་མ་ཨིན། ཅི་ཡ་ཟེར་ན་ཨི་ཨེན་ཊི་རི་ཕི་མང་པོ་འདུག་ཟེར་ཏེ། དེ་ནས་ང་ཞའི་ཚོགས་པའི་དམིགས་གཞི་ཡུ་མ་ནས་མ་ནས་ཨི་ཊུར་ན་མེནཊ་བརྒྱུད་དེ་ང་ཞའི་ཚོགས་པའི་ཕི་ཡ་པེ་ནེ་ཅོ་ཨིན་ཟེར་ཅེས་པོ་ཙམ་ཞིག་པེ་ནེ་ཡོང་ང་དེའོ་ཨིན་ན་ཊུར་ན་མེནཊ་ནང་ན་སྐྱགས་ཏེ་ཧ་ལམ་ཧ་ལམ་50000 6000ཞིག་ང་ཞ་ལ་ལུས་འདུག། དེ་ནས་དེའོ་ཨི་ཙམ་ཊུར་ན་མེནཊ་བོ་ཞག་40ཞིག་ཧྲུལ་ཏེ་དེ་ཙམ་པེ་ནེ་ལུས་ཤེས་པོ་ཤ་ང་ཞ་འོས་པ་ཨིན་ནོག་བསམ་མ་རག། དེ་ནས་སློབ་ཕྲུག་གུན་ངེ་ཞ་ངས་ཨི་ཞུ་བ་ཕུལ་ཨིན། དེ་ནས་ཡོང་ཅེས་ཤ་ནི་ཊུར་ན་མེནཊ་གུན་ལ་ཨི་གུན་ལ་ང་ཞ་གྲབས་ཅོས་ཏེ་ངེ་ཞ་ཨེན་ཊི་རི་ཕི་ཀམ་ཅོ་ཨིན། དེ་ནས་ཨི་ཊུར་ན་མེནཊ་བོ་བརྒྱུད་དེ་ང་ཏང་ཨ་ཅོ་ནོ་ཚང་མ་ལ་དྭགས་སི་ནང་ཕྱི་ནང་མཐུན་འབྲེལ་དེ་ནས་ཌྲག་སི་ཀ་ནས་མེད་ཁན་དེ་ཟུག་མ་ཕན་ཐོགས་མང་པོ་ཞིག་དེ་ན་དམིགས་གཞི་གུན་ཁུར་ཏེ་ང་ཞའི་ཚོགས་པའི་ NDS ཊུར་ན་མེནཊ་བོ་ཅོས་ཏེ་ཨིན། ད་ལོ་ཡུ་དི་རེས་25པ་ཨིན། ཀའོ་སིལ་ཝར་ཇུབ་ལི་ཚུལ་ལ་ང་ཞའི་སེ་ལེ་བྲེཊ་ཅོ།